आज रविवार थिला घरे कोन खाई आसलो आम सब आज निराम पर हेतला तमर जेबे जबरदस्त कोन हेतले आई चुकुडा सुकुआ अरे बाटू रे अरे बाटू अरे कौडी गलु रे कुआडे गलु अरे डहरा कुआडे गला रे अरे बाटू बाटू रे केरी आओ तू कोन खाइले बापा मार्केट जाइथिले चिकन आनथिले आउ बो माछ बिकाली आसला माछ रखितला बो निराम ऊपर बहुत आइटम हेतला खाया चल झूठा वो भाई खाई के आसला ना कोन घरे तो पखाड़ पियाज लंका लगे खाई सांग मैंने तो कौन कहूँ तो कौ रांधि देख माछ माछ खाइलु घर को घर का गंध हो तो बापाटा जमा भल्लु गोटा नुहरी चिकेन माछ होइतला खाली हावा पवन ना बे बापा दी पैक मारी देथिले घरे कोन हेछि जानि पानांती देखुनी बाप पाद बंके बंके पकोथि ए मु जाउ बापा डाकी देई गले मटन आने बदे मु जाउ एटा डोराटा काम धंदा किसी ना डर पिला सहित गाँव में जाकि डरामी कथबार्ता करवा कौन दरकार ते कौ बो कौ बापा तो चिकेन मटन आनी दौला खाइबा डरामी कथबार्ता कर पिला सहित चल सका हम कोदाल धरबू बिलू जीवु पानी नागले चाष करू बुझल अरे बाटू कुआडे गलु रे तते सलाटा हमर कहिथिनी खाली बिलू जिया पय कोउडी गला ए पल्ला फल्ला सुइच ना कोन रे कुआडे जाय रे बाबा रे रे बाटू सलाटा हमर एडी सुइच ना कोन अरे सला कहिथिनी खाली बिलू जिया पय सलाटा कहिथिनी खाली बिलू जिया पय सुइच ना रे ए बाटू बाटू सलाटा सुबुनी ए बापा अरे कोई दिन गाड़ी दिल्ली दिया पे हां जाओ बापा जाओ चल क्या बिल्कुल सारा खाइला खाली मिछ कहला सब बेटर तो बापाटा पूरा भल गोटा नुहे रे खाली तते काम करूची बाटो राग ना चल कामटा कर देगा तो बापा पठे देखिन खरा केते जोर होउची केई बिलर नांती तो बापा पठे देची बिलर काम करते
ଅଫିସ ରେ ଅଛି। କଣ କରୁଛ? ଇମ୍ପୋର୍ଟାଣ୍ଟ ଫାଇଲ କାମ ଚାଲିଛି। ବାଟୁ ସେପଟେ ବିଲ କାମ ସଇଲା? ବିଲ? ହ୍ୱାଟ ବିଲ? ନା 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 ସେ ବିଲ କଥା କହିଲାନି, ସେ ବିଲ୍ ପାସ୍ କଥା କହୁଥିଲା। ଏଇ ସେପଟେ ହିଡ଼ କଟି ମାରି ସାରିଲୁଣି? ଧନ ହିଡ଼ ପୁଣି କଣ? ନା ନା ସେ ହିଡ଼ କଥା ସେ କହୁଥିଲାନି, ସେ ହେଡ୍ ଅଫିସରୁ କିଛି ଫାଇଲ ଆସିଛି ସେଇ କଥା ସେ କହୁଥିଲା। ଏ ବାଟୁ ସେ କୁଦାଲଟା ଏଠିକି ଆଣି। ଧନ କୁଦାଲ ପୁଣି କଣ? ନା ନା ଧନ କୁଦାଳ କଥା ସେ କହିଲାନି, ତା କଲମର କାଳି ସରିଯାଇ ସେ କଲମ କଥା କହିଲା। ଆଉ ତାହେଲେ କଣ? ଭିଡିଓ କଲ୍ କର ତ। କଣ ହେଲା? ଭିଡିଓ କଲ୍? ନା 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 ଏବେ ଭିଡିଓ କଲ୍ କର ନା, ମୁଁ ତାକୁ କଲମ ଦେଇକି ଆସେ ତାପରେ କରିବ। ବାଟୁ କାହା ସହିତ କଥା ହଉଥିଲୁ ରେ? ଅଫିସ ବିଲି କଣ ତୁ ଡହରା ଟିକିରେ? ନା ଧନ ଫୋନ କରିଥିଲା, ତାକୁ ମିଛ ନ କହିଲେ ସେ କଣ କଥା ହବ? ବିଲ କଥା କହିଦେନେ ତ ସେ ଆଉ କଥା ହବନି। ଆଜିକାଲି ତ ଝିଅଙ୍କ କଥା ଜାଣିଛି। କଣ ହେଲା? ଇମ୍ପୋର୍ଟାଣ୍ଟ ଅଫିସରୁ କଲ୍ ଆଇଛି। ହ୍ୟାଲୋ। ହାଲୋ ନା ଶଳା ବାଳ ଶଳା ମୋ ପଇସା ନେଇ ଶଳା ପଇସା ଦଉନୁ ଶଳା ଫୋନ କଲାବେଳ ଫୋନ ଉଠଉନୁ ଶଳା ଚୁର ଟାଉଟର ଶଳା ଚୁର ରଖ ଶଳା ମୋ ପଇସା ଶଳା ଜଲ୍ଦି ପଠେଇବୁ। କୋଉ ସାର୍ ଫୋନ କରିଥିଲେ କିରି? ଏ ଧଳ ସାର୍ ଫୋନ କରିଥିଲେ, ଫାଇଲ କାମ ଥିଲା ଆଉ। ଶଳା ଫାଇଲ କଥା ହଉଥିଲୁ ନା, ତତେ କିଏ ପଇସା ଯୋଗୁରୁ କିଏ ତତେ ସୁଧୁଥିଲା, ତୁ ମତେ କଣ ଆସିକି ଏମିତି କହୁଛୁ? ତୁ କେମିତି ଜାଣିଲୁ? ମୁଁ କେମିତି ଜାଣିଲି? ଏଇଟା କଣ ବାଳ? ତୋ ପାଖର ଫାଳେ ରହିନେ ପା ମୋ ପାଖର ଫାଳେ। ତୋ ପାଖରେ ଫାଳେ ରହିଯାଇଛି କିରି? ତୁ ଡରାଟେ ଯିବୁ। ଆକାଶ କୁଆଡେ ଯାଉଛୁ? ନା ଟିକେ ମାର୍କେଟ ଯିବି ଆଉ। ମାର୍କେଟ ଯିବୁ ନା? କଣ ଚାଲିକି ଯିବୁ ନା? ନା ଗାଡି ଫାଡି ନାହିଁ, ଦେଖିବା କୋଉଟା ଯିବା ଆଉ। ଟେନସନ କାହିଁ ନଉଛୁ? ମୋ ଗାଡି ଅଛି, ଟଙ୍କା 50 ଦେ ଯିବା। ନେ ତେଲଟା ପକେଇକି ଆସ। 1 hour later. ଏଠି କଣ କରୁଛୁ? ବଜାର ଯିବୁ ନା କଣ? ଆସୁନୁ। ନା ବାଟୁଆ ଯାଇଛି 50 ଟଙ୍କା ନେଇକି ଗାଡି ଆଣିବାକୁ, ତେଲ ପକେଇକି ଗାଡି ନେଇକି ଆସିବ। 3 hours later. ତୁ ଯାଇନୁ ସେତିକି ବେଳୁ? ମୁଁ ଯାଇକି ମାର୍କେଟରୁ ଆସିଲିଣି, ତୁ ଯାଇନୁ? ହଉ ତୁ ବାଟକୁ ଅନେଇଥା, ମୁଁ ଯାଉଛି। ଆଜି ଦହରା ଭସା ରହିନି, ଆଜି ବଜାର ଯାଇ ହେଲାନି। 50 ଟଙ୍କା ନେଇଗଲା ଆଉ, ଗଲାରେ ଆଜି ଘରକୁ ପଳଉଛି। ଚାଲ ଥଣ୍ଡା ପିଇବା। ନା ନା ନା, ମୁଁ ତୋ ସାଙ୍ଗେ ଯିବିନି ଭାଇ ଥଣ୍ଡା ପିଇତେ। ଆଉ ମୋର ଏବେ ପଇସା ହେଇଗଲାଣି। ନା ତୁ ଦେଖୁନୁ ଦୋକାନକୁ ଡାକିଲି ନେଇକି, ତୁ ଚାଲ କିଛି ପଇସା ମତେ ପ୍ରବଳ, ତୁ ଚାଲ।
आ मु थंडा ଉପରେ ବିଶ୍ୱାସ ନାହିଁ ମୋର। आ ହଉ ଚାଲ କୋଉ ଦେଇ ଯିବା। भाई दीटा ठंडा दवा ତୁ ପଇସା ଦବୁ? हाँ पैसा नहीं गली पड़ी ଏଇଥିପାଇଁ ତ ସାଙ୍ଗର ମୁଁ ଆସେ ନା ଡାକିକି ଆଣିବୁ ଥଣ୍ଡା ଦେବା ପାଇଁ ଥଣ୍ଡା ତ ପେଇ ପେଇ ଲାଷ୍ଟ ପଇସା ଥିବନି ତୋ ପାଖରେ। ଆଉ ଦିନେ ଡାକିବୁନି ତୁ ଡରାଟା ଆଉ ଡାକିକି ଆଣି ଠକେଇ ଦଉଛୁ।